ଆଉ ଥରେ ସେମ୍ ଡ୍ରେସ ପିନ୍ଧିକିନା କାଇଁ ଯାଉଛେ ଭାବୁଥିବ। ହଁ, ମୁଇଁ ଯାଉଛେ ସେମ୍ ଡ୍ରେସ ପିନ୍ଧିକିନା, କେଁ ଯେ କିନା ମତେ ଇ ଡ୍ରେସ ରେ ସୁଟ୍ କରବାର ଅଛେ, ସେଥିର୍ ଲାଗି ହେଲା। ଭଲ୍ ଦିଶୁଛେ। ଭଲ୍ ଦିଶୁଛୁ। ସୁଇଟ୍। କହିଲି ଯେ କ୍ୟୁଟ୍। ତୋତେ କ୍ୟୁଟ୍ ହିଁ ଶୁନବାର ଅଛେ କି ଆଜି? କ୍ରିଞ୍ଜ ଶୁନବାର ଅଛେ। ତୋର ମୁଡ଼ି। କ୍ରିପି। Okay, bye. କେତେ କ୍ୟୁଟ୍ ଲାଗୁଛନ୍ ସବୁ ଲୋକ୍। ନାଇସ୍ ନା? ଖେଲୁଛନ୍, ଖେଲୁଛନ୍ ଛୁଆ। ରୁମ୍ ପଲେଇ ଆସଲୁ ନା, ଜୋମାଟୋ ରୁ ମୁଇଁ କିଛି ଗୋଟେ ମଗେଇ ବି ଦେଲି ନା। आजा मेरी चारू, तेरा इंतजार है। मेरे को पागल दे। नहीं करेगी? चारू, प्यार कर दे दीदी को। लिपस्टिक दूंगी। लिपस्टिक दूंगी। चारू, प्यार कर दे दीदी को, थोड़ा प्यार कर दे। लिपस्टिक नहीं चाहिए? नहीं, नहीं तो? सच में? ब्रेसलेट? ब्रेसलेट चाहिए? तो फिर प्यार कर। पागल। ଚାଲ, ଶାଗ୍ ସବଜି ଦୁଇଟା କିଛି କିଣମା। ଦେଖୁଛ ତ କେନ୍ତା ଭିଡ ହେଇକିନା ଅଛେ। ତ ମୁଇଁ ଫାର୍ଷ୍ଟ କିଣଲି ଆମଲା, ତାପରେ ନା ଆମେ ଦେଖଲୁ ଚଣା, ଫାର୍ଷ୍ଟ ଟାଇମ ଆମେ ଏଇଟା ଖାଉଛୁ ୱିଣ୍ଟର ର, ମାନେ ଇ ୱିଣ୍ଟର ର। ତ କିନି ଆମେ କିଣି ଆନଲୁ, ଫିର ନେଲୁ ଭାଜି, ଫିର ଏଇଟା ଦେଖ, ଦୁଇଟା କେ 50 ଟଙ୍କା ହେଲା। ତ ସେଟା ନି ଏକା ଗଲୁ କେଁ ଯେ କି ଆମକେ ଖାଇବାର ଅଛି, ଇଚ୍ଛା ହଉଛି ନା, ସେଥିର୍ ଲାଗି। ଜାଗା ନାଇଁ ହଉଥି ତ ଆମେ ବ୍ୟାଗ ରେ କୁଚି କୁଚା କିନା ଭରଲୁ। କେଁ ଯେ କିନା ଆମକେ ଯିବାର ଥିଲା ବିଶାଲ, ଚାୱଲ କିଣବାର ଥିଲା। ଦେଖ, ଇଟା ଇନ ବି ଭିଡ ନା ହେଲା ଯେ ହେତକି ବି ନେଇ ଇନ, ଲେକିନ ଭିଡ ତ ଅଛନ୍। ଇଟା ଆମେ ଖେଲୁଥିଲୁ, ସରି, ଚାୱଲ ସାଙ୍ଗେ। କାଣା ଆଉ କରବ କହ ତ, ଆମର କିଛି କାମ ନି ନା, ସେଥିର୍ ଲାଗି ନିଜେ ଭରବାକେ କହିଲେ ସେ ଅଙ୍କଲ, ତ ଆମେ ଇଟା ନିଜେ ଭରୁଥିଲୁ ଆଡଜଷ୍ଟ କରିକିନା। ଚାୱଲ ଗୋଟେ କିଣବ ଯେ କେନ୍ତା ୱେଟ କରବ ଦେଖ ହେଲା। ତାପରେ ନା ଆମେ ଗଲୁ ଟିକେ କିଛି କିଣି, ଖାନା ବାନା କିଣି, ସ୍ନାକ୍ସ କିଣି ନେଲୁ ଆମେ ଇଟା। ଆଉ ପଲେ ଆସଲୁ ଆମେ ଆମର୍ ରୁମ୍ କେ। ଦେଖ, ଇଟା ଆମର୍ ଡିନର, ନେଇ ରାନ୍ଧି, ବାହାରୁ ଆଣିଥିଲୁ ଆମେ ଇଟା।